नमस्कार बंधु मैंने स्वागत करुच्ची मु आपनଙ୍କୁ मोर यूट्यूब चैनल ओडिशा एग्जाम गाइड रे। तो आज आम गोटे इंपोर्टाट टॉपिक भूगोल गोटे इंपोर्टाट टॉपिक आम डिस्कस करबा जोटा कहूची जियोमॉर्फोलॉजी बा जोटा को कहूचे भूरूप विज्ञान हैला। तो तार किछरा आम 100 टाइम्स सिक्यूज डिस्कस करबा जोटा कि आपनकर आरआई ओमिन रो मेंस तब एसआई पीओ तब ओपीएससी ओडब्ल्यूएससी ओडिशा पुलिस टीचर जो भी एग्जाम्स आसुची ओडिशा रो सिटी बीड सबू एग्जाम्स पाई मोस्ट इंपोर्टाट और बहुत हेल्पफुल रहिबो। ओके, तो चलंतु वीडियो को स्टार्ट करबा। आज प्रथम प्रश्न हेउची जियोमॉर्फोलॉजी इज द स्टडी ऑफ माने जियोमॉर्फोलॉजी बा भूरूप जो विज्ञानटा एटा कहा उपरे कहार अध्ययन को हम कहि थाउ ना लैंडफॉर्म्स हैला। लैंडफॉर्म्स मानकर जो भूमि रूप मानकर गठन रो अध्ययन को हम जियोमॉर्फोलॉजी बोली कहूची। ओके, तापर नेक्स्ट हला हमरो जो द ओरिजिन ऑफ द वर्ड जियोमॉर्फोलॉजी फ्रॉम जो जियोमॉर्फोलॉजी वर्ड टा क्यों वर्ड रू आसीची। तो करेक्ट आंसर होची एटा गुटे ग्रीक शब्द रू आसीची। नेक्स्ट हला हम देखिबा जे सॉलिड आउटर लेयर ऑफ अर्थ इज कॉल्ड माने जो पृथ्वी रे जो आउटर लेयर अछि माने पृथ्वी रे जो आउटर लेयर अछि हैला ए भीतर जो आउटर लेयर अछि हैला तार सॉलिड बा तार कठिन सॉलिड लेयर को हम कोन कहूची ना ताको हमें क्रस्ट बोली कहूची। कोन कहूची क्रस्ट बोली कहूची। तापर नेक्स्ट ला हमर द स्टडी ऑफ लैंडफॉर्म्स एंड देयर इवोल्यूशन इज कॉल्ड माने लैंडफॉर्म्स मानकर अध्ययन एवं तांकर जो इवोल्यूशन माने से माने केमिति केमिति होइतले से इवोल्यूशन को जो हम पढुची तार अध्ययन को कोन कहा जाय ताकू जियोमॉर्फोलॉजी बोली कहा जाय बा भूरूप विज्ञान। नेक्स्ट ला हमर व्हिच स्फीयर इंक्लूड्स लैंडफॉर्म्स क्यों स्फीयर लैंडफॉर्म्स मानकू इंक्लूड करि थाए बा तांकर संगरे होई थाए। तो करेक्ट आंसर होची लिथोस्फीयर हैला। कोन लिथोस्फीयर एटा को मने रखिनिबे। लिथोस्फीयर माने होची पथर मंडल जोडो को हम कहूची अस्म मंडल। नेक्स्ट हला हमर द प्रोसेस दैट बिल्ड्स लैंडफॉर्म इज माने जो प्रोसेस रे लैंडफॉर्म गुडी को तयारी होई से प्रोसेस को हम कोन कहूची ताको हम एग्रेडेशन बोली कहूची। कोन कहूची एग्रेडेशन। नेक्स्ट ला वेयरिंग ए वे ऑफ लैंड इज कॉल्ड माने माने मन करन तो एटा होची जमी हला। ई जमीटा जदी माने भासी की माने अन्य पाड़ को जा माने चली जाए ताको हम कोन कहूची ताको हम इरोजन बोली कहूची बा क्षय बोली कहूची मृत्तिका क्षय बोली ताको हम कहूची। ओके, नेक्स्ट हला हमर द प्रोसेस ऑफ ब्रेकिंग रॉक्स विदाउट मूवमेंट माने पत्थर माने अन्य पटकू माने न जाय की हला सही जगह रे भांगीबा को से प्रोसेस को हम कोन कहूची ताको हम वेदरिंग बोली कहूची। कोन कहूची वेदरिंग बोली कहूची। नेक्स्ट ला द ट्रांसपोर्ट ऑफ इरोडेड मटेरियल इज कॉल्ड माने जो इरोडेड माने क्षय होइथवा मटेरियल माने अन्य पटको जो पवन साहाय्य जो चली जाय सेटा सही ट्रांसपोर्ट को हम कोन कहूची सेटा को हम इरोजन बोली कहूची। कोन कहूची इरोजन बोली कहूची बा क्षय। नेक्स्ट ला द फाइनल स्टेज आफ्टर इरोजन माने इरोजन बा क्षय हवा परे जो फाइनल स्टेज टी कोन होई थाए तो सेटा को हम कहूची डिपोजिशन कहूची। कोन कहूची माने मन करंतो एथि किछि बाली अछि माने एमती माटी अछि एटा माने क्षय होइबा माने पवन रे माने उड़ी की एटा अन्य जगह को जाई की कोन होबो डिपोजिट होबो सेटा होची फाइनल स्टेज अछि इरोजन रो। ओके बा क्षय रो फाइनल स्टेज होची डिपोजिशन। ओके, नेक्स्ट ला हमरो डिनुंडेशन माने कोन बुझिबा हमें ना वेदरिंग एवं इरोजन को हमें बुझिताउ डिनुंडेशन माने। ओके, एटा को मने रखि नेबे। नेक्स्ट ला हमरो वेदरिंग माने भी सेमिति जाई कि अन्य पटे रहि जिवो हैला माने क्षय भलिया। तापर नेक्स्ट ला द स्टडी ऑफ रिवर्स इज कॉल्ड माने नदी रे अध्ययन को नदी मानकर हम कोन कहूचे ताको हमें लिम्नोलॉजी बोली कहूचे। कोन लिम्नोलॉजी। नेक्स्ट ला एंडोजेनिक फोर्सेस आर माने एंडोजेनिक बल माने जो अछि सेटा की प्रकार अटे तो सेटा होची इंटरनल फोर्स अटे हैला बा आंतरिक बल अटे पृथ्वी रो। तापर एक्सोजेनिक फोर्स कोन एक्ट करे तो एटा होची सरफेस हैला एटा पृथ्वी रो पृष्ठ ऊपर एटा कार्य करि थाए ऑन सरफेस जोटा को हम कहूचे ला एक्सोजेनिक कहले और एंडोजेनिक कहले पृथ्वी भीतर एटा करबा माटी तळे। ओके, नेक्स्ट हला हमरो रनिंग वाटर इच माने रनिंग माने बहुत ही पानी गुटे कोन अटे तो सेटा होची गुटे एक्सोजेनिक एजेंट अटे। कोन अटे एक्सोजेनिक एजेंट अटे। ओके, सेटा पृथ्वी पृष्ठ रे बा भूपृष्ठ रे सेटा कार्य करूची। नेक्स्ट हला द प्रोसेस ऑफ लेवलिंग लैंड इज कॉल्ड माने माने जो जमी को बा हैला जमी को बा भूमि को जो लेवल करा जाय हैला माने समान जो लेवल करा जाय से प्रोसेस को हम कोन कहूजे से प्रोसेस को हम ग्रेडेशन बोली कहूजे। कोन ग्रेडेशन बोली कहूजे। नेक्स्ट ला
द ब्रेकिंग ऑफ अर्थ क्रस्ट इज कॉल्ड माने अर्थ क्रस्ट है अर्थ रो जो क्रस्ट अछि तार ब्रेकिंग है तार माने ब्रेकिंग हवा भांगीबा को हम कोन कहूची तो से प्रोसेस को हम फॉल्टिंग बोली कहूची कोन कहूची फॉल्टिंग बोली कहूची नेक्स्ट ला ए प्लेट्यू इज फॉर्मड बाय माने प्लेट्यू तो जानि थिबे आपण माने हला गुटे प्लेट्यू की भली फॉर्म होई थाई तो करेक्ट आंसर होची अपलिफ्ट हला माने मन करंतु एटा माने समतल भूमि अछि हला पानी किंबा पवन द्वारा एटा अपलिफ्ट हे जाय हला एमती माने ऊपर को उठी जाय सेटा को हम कहूची गुटे प्लेट्यू बोली कहूची हम हला एटा को मने रखि नेबे नेक्स्ट ला हमरो व्हिच इज नॉट ए लैंडफॉर्म एमानक मध्य कोउटा गुटे लैंडफॉर्म है तो करेक्ट आंसर होची साइक्लोन होची गुटे लैंडफॉर्म ने बाकी वैली उपत्यका प्लाट्यू मालभूमि हिल माने पहाड़ एटा होची गुटे लैंडफॉर्म बा भूमि रूप अटे ओके तापर नेक्स्ट ला व्हिच फोर्स बिल्ड्स माउंटेन्स मानकू क्यों बल तैयारी करि थाए तो करेक्ट आंसर होची एंडोजेनिक हला एंडोजेनिक माने जो पृथ्वी भीतर बा माने क्रस्ट रे हला माने भूपृष्ठ रे नहे कि भीतर होते पृथ्वी भीतर माटी तळे सेटा मानक द्वारा कोन होते माउंटेन बा पर्वत माने तैयारी होई थाए ओके एटा को मने रखि नेबे नेक्स्ट ला हमरो मेकानिकल वेदरिंग माने कोन तो मेकानिकल वेदरिंग माने होची फिजिकल वेदरिंग हला फिजिकल वेदरिंग माने कोन ना फिजिकल माटी माने करंतु एठी होची एरा उडी के अन्य पकरे डिपोजिट हे जिवो सेटा को हमें वेदरिंग कहूची हला इरोजन संगे टिके समान टिके एपट सेपट ये होते ओके तो एटा को मने रखि नेबे नेक्स्ट ला हमरो फ्रॉस्ट एक्शन हला फ्रॉस्ट एक्शन काहर गुटे उदाहरण होते तो करेक्ट आंसर होची फिजिकल वेदरिंग रो गुटे उदाहरण होची फ्रॉस्ट एक्शन ओके एटा को मने रखि नेबे तापर ऑक्सीडेशन इज ए टाइप ऑफ माने ऑक्सीडेशन गुटे कोन होते ना एटा होची गुटे केमिकल वेदरिंग होते हला ऑक्सीडेशन टा होची गुटे केमिकल वेदरिंग होते ओके एटा को मने रखि नेबे नेक्स्ट ला हमरो कार्बोनेशन इफेक्ट्स मेनली माने कार्बोनेशन काहा को मुख्य तो काहा को प्रभाव पकाई थाए तो करेक्ट आंसर होची लाइमस्टोन बा चूनो पत्थर को कार्बोनेशन अधिक प्रभाव पकाई थाए ओके एटा को मने रखि नेबे ओके तापर नेक्स्ट ला हमरो रूट एक्शन इज ए टाइप ऑफ माने रूट एक्शन ता गुटे कोन होते तो एटा होची गुटे बायोलॉजिकल वेदरिंग हला जो माने प्लांट मानकर जो रूट रो एक्शन होय बा कार्य होय सेटा होची गुटे बायोलॉजिकल वेदरिंग ओके बा नेक्स्ट ला हमरो सीट इरोजन हला सीट इरोजन ऑकर्स मेनली इन माने केउ जगह रे सीट ऑफ इरोजन होय थाए तो करेक्ट आंसर होची रेनफॉल रीजन रे हला जो जगह रे बेसी मात्रा रे वर्षा होय थाए से जगह रे सीट हला माटी रो जो सीट माने देखि दिबे सेटा माने अन्य जगह को चली जाय तो सेटा को हम कहूचे सीट इरोजन ओके नेक्स्ट ला हमरो गली इरोजन हला गली इरोजन इज एन एडवांस स्टेज ऑफ कोन होते तो एटा होची गुटे सीट इरोजन माने गली माने कोन माने मन करन तो एटा गुटे प्लाटी होची हला माने धीरे धीरे पानी जाय के जो फाटो है कि भलिया होई जाय हला ता मझरे जो पानी जाय सेटा को हम कहूचे गली इरोजन ओके नेक्स्ट ला हमरो रिभर इरोजन हला रिभर इरोजन माने मन कोन एटा पानी अछि हला पानी जो एटा नदी रे माने पानी जदी वर्षा मास बेसी पड़ला ताले एटा एमिति कि माने ए जो माटी एते कि जो माटी थिबो एटा को क्षति करि दे हला एटा रिभर इरोजन हमें कहूची तो एटा केउ जगह रे एटा स्ट्रांग माने सबठारो अधिक होई थाए तो एटा अपर कोर्स रे हला अपर कोर्स से सबठारो अधिक होई थाए नदी रो अपर कोर्स रे ओके नेक्स्ट ला हमरो लेटरल इरोजन हला लेटरल इरोजन फॉर्म्स केउ जगह होय ना एटा मेंडर्स माने कोन ना नदी जो एमिति जाय थाला एमिति बंका हे कि जाय थाए एटा को हमें मेंडर्स कहूचे तो ए लेटरल इरोजन टा ए मेंडर हला मेंडर्स मानन करे होई थाए ओके एटा को मने रखि नेबे नेक्स्ट ला हमरो तापर वर्टिकल इरोजन हला वर्टिकल इरोजन फॉर्म्स केउ जगह रे होई थाए तो एटा वी शेप वैली हला वी शेप वैली एमिति वी शेप वैली जो होइतबा मन करन तो एटे पहाड़ अछि नु पानी माने एठू पानी पडुछि हला तो एटा वी शेप वैली ए जगह रे वर्टिकल इरोजन होई थाए ओके एटा को मने रखि नेबे तापर नेक्स्ट ला रिवर डिपोजिशन ऑकर्स माने रिवर डिपोजिशन केउ जगह रे होई थाए तो एटा लोअर कोर्स रे होई थाए हला को जगह माने देखंतु रिवर माने जो हमरो नदी रो जो इरोजन टा होई थाए सेटा अपर कोर्स रे होई थाए और रिवर डिपोजिशन टा लोअर कोर्स रे होई थाए एटा को मने रखि नेबे नेक्स्ट ला हमरो डेल्टा इज ए फीचर ऑफ माने डेल्टा काहर उटे वैशिष्ट्य अटे तो करेक्ट आंसर होजीटा माने डिपोजिशन हला माने कोनोसी क्षय होइतबा जिनिस बा इरोजन जो जिनिस होइते सेटा जाय कि हला डेल्टा फॉर्म करिवारे सहाय्य करिथांते तो एटा डिपोजिशन रहउची गुटे फीचर अटे डेल्टा ओके सुंदरबन डेल्टा विषय आपण माने सुनिथिबे नेक्स्ट लास्ट सैंड ड्यून हला सैंड ड्यून
କେଉଁ ଜାଗାରେ ଫର୍ମ ହୁଏ ବା କାହା ଦ୍ୱାରା ଫର୍ମ ହୋଇଥାଏ। ତ କରେକ୍ଟ ଆନ୍ସର ହେଉଛି ପବନ ବା ୱିଣ୍ଡ ଦ୍ୱାରା ସେଣ୍ଡ ଡ୍ୟୁନ୍ଟା ଫର୍ମ ହୋଇଥାଏ ବା ଗଠନ ହୋଇଥାଏ। ଆପଣ ଡ୍ୟୁନ୍ସ ବୋଲି ଗୋଟେ ଫିଲ୍ମ ବି ଆସିଥିଲା ଦେଖିଥିବେ ହଲିଉଡ଼ର। ଓକେ, ଏ ମସରୁମ୍ ରକ୍ ଇଜ୍ ଫାଉଣ୍ଡ ବାଇ ମାନେ ଗୋଟେ ମସରୁମ୍ ରକ୍ ମାନେ ଗୋଟେ ମସରୁମ୍ ମାନେ ଛତୁ ଆକାରର ଗୋଟେ ପଥର ହେଲା, ଏଇଭଳିଆ ପଥର ହେଲା। ଏଇଟା ମାନେ କାହା ଦ୍ୱାରା ଫର୍ମ ହୋଇଥାଏ? ତ ଏଇଟା ୱିଣ୍ଡ ଇରୋଜନ୍ ବା ପବନ ଯୋଉ ଇରୋଜନ୍ ହେଲା, ପବନ ଦ୍ୱାରା ଇରୋଜନ୍ ହୋଇଥିବାରୁ ଏଇଭଳିଆ ମସରୁମ୍ ରକ୍ ମାନେ ଗଠନ ହୋଇଥାଏ। ଓକେ, ଏଟାକୁ ମନେ ରଖିନେବେ। ନେକ୍ସଟ ହେଲା ଲୋଏସ୍ ହେଲା, ଲୋଏସ୍ କାହା ସହିତ ସମ୍ପୃକ୍ତ? ଲୋଏସ୍ ଇଜ୍ ରିଲେଟେଡ୍ ଟୁ କାହା ସହିତ? ତ ଏଇଟା ପବନ ସହିତ ସମ୍ପୃକ୍ତ, ୱିଣ୍ଡ ସହିତ ସମ୍ପୃକ୍ତ। ନେକ୍ସଟ ହେଲା ମୋରାଇନ୍ସ ହେଲା, ମୋରାଇନ୍ସ ମାନେ କାହା ଦ୍ୱାରା ଫର୍ମ ହୋଇଥାଏ? ତ ଏଇଟା ଗ୍ଲେସିୟର ହେଲା, ଗ୍ଲେସିୟର ମାନଙ୍କ ଦ୍ୱାରା ମୋରାଇନ୍ସ ଫର୍ମ ହୋଇଥାଏ। ଓକେ, ତାପରେ ନେକ୍ସଟ ହେଲା ଫଡ୍ ହେଲା, ଫଡ୍ ବା ଏବଜର୍ଡ ବୋଲି ଆମେ କହିପାରିବା। ଏଇଟା କାହା ଦ୍ୱାରା ଫର୍ମ ହୋଇଥାଏ? ତ କରେକ୍ଟ ଆନ୍ସର ହେଉଛି ଏଇଟା ବି ଗ୍ଲେସିୟର ଦ୍ୱାରା ଫର୍ମ ହୋଇଥାଏ ବା ଗଠନ ହୋଇଥାଏ। ଓକେ, ତାପରେ ନେକ୍ସଟ ହେଲା ଏସିମେଟ୍ରିକାଲ ଭ୍ୟାଲି ଇଣ୍ଡିକେଟ୍ସ ମାନେ ଏସିମେଟ୍ରିକାଲ ଭ୍ୟାଲି କହିଲେ ଆମେ କ'ଣ ବୁଝିବା? ତ ଏଇଟା ୱିଣ୍ଡ ଇରୋଜନକୁ ବୁଝାଇଥାଏ ହେଲା, ୱିଣ୍ଡ ଇରୋଜନ ବା ପବନ ଯୋଉ କ୍ଷତି କରିଥାଏ ସେଇଟାକୁ ଆମେ ବୁଝିବା। ଓକେ, ଏସିମେଟ୍ରିକାଲ ଭ୍ୟାଲି କହିଲେ। ନେକ୍ସଟ ହେଲା କର୍ଷ୍ଟ ଟପୋଗ୍ରାଫି ହେଲା, କର୍ଷ୍ଟ ଟପୋଗ୍ରାଫି ଗୋଟେ ଫର୍ମ ଅଟେ, କେଉଁ କାରଣରୁ ଏଇଟା ଗଠିତ ହୋଇଥାଏ? ତ କରେକ୍ଟ ଆନ୍ସର ହେଉଛି ଚୁନପଥର ହେଲା, ଲିମଷ୍ଟୋନ ଯୋଗୁଁ କର୍ଷ୍ଟ ଟପୋଗ୍ରାଫିଟା ମାନେ ଗଠନ ହୋଇଥାଏ। ନେକ୍ସଟ ହେଲା ଆମର ସିଙ୍କ ହୋଲ ହେଲା, ସିଙ୍କ ହୋଲ କୋଉ ଜାଗାରେ ଆମେ ଦେଖିବାକୁ ପାଇବା? ତ କରେକ୍ଟ ଆନ୍ସର ହେଉଛି କଷ୍ଟ ରିଜନ ହେଲା, କଷ୍ଟ ରିଜନରେ ଆମେ ସିଙ୍କ ହୋଲ ଗୁଡ଼ିକ ଦେଖିବାକୁ ପାଇବା। ଓକେ, ନେକ୍ସଟ ହେଲା ଆମର ଯେ ଷ୍ଟାଲାକ୍ଟାଇଟ୍ ହ୍ୟାଙ୍ଗ ଫ୍ରମ୍ ମାନେ ଷ୍ଟାଲାକ୍ଟାଇଟ୍ କେଉଁ ଜାଗାରୁ ହ୍ୟାଙ୍ଗ କରିଥାଏ? ତ ଷ୍ଟାଲାକ୍ଟାଇଟ୍ ମନେ କରନ୍ତୁ ଏଇଟା ବରଫ ଅଛି ହେଲା, ତଳେ ବି ବରଫ ଅଛି, ମାନେ ଭିତରକୁ ପାଣି ଯାଇ ମାନେ ଏଇ ଯୋଉ ଅଛି ଏଇଟାକୁ ମାନେ କ'ଣ କରିଦିଏ ନା ଏଇଟାକୁ ସେ ମାନେ ଖୋଖଲା କରିଦିଏ ହେଲା, ମାନେ ପୋଲା କରିଦେବ। ଆଉ ପୋଲା କରି ସାରିଲା ପରେ ଯୋଉ ପିଲର ଗୁଡ଼ିକ ଏମିତି ଥିବ ହେଲା, ଏ ପିଲର ଗୁଡ଼ିକ ମାନେ ଏମିତି ଛୋଟ ଛୋଟ ହେଇକି ଉପରୁ ବରଫର ପିଲର ଗୁଡ଼ିକ ଏମିତି ମାନେ ତଳକୁ ଝୁଳିବ, କିନ୍ତୁ ତଳେ ଟଚ୍ ନ ହବ ହେଲା। ତ ସେଇଟାକୁ ଆମେ କହୁଛେ ଷ୍ଟାଲାକ୍ଟାଇଟ୍ ବୋଲି କହୁଛେ। ତ ଏଇଟା ମାନେ ଛାତ ବା ରୁଫରୁ ମାନେ ତଳକୁ ଝୁଲିଥାଏ। ଓକେ, ତାପରେ ଷ୍ଟାଲାଗମାଇଟ୍ ମାନେ ତାର ଅପୋଜିଟ୍। ଷ୍ଟାଲାଗମାଇଟ୍ ମାନେ ଯୋଉ କହିଲେ ଯୋଉ ପାଣି ଯୋଉ କ୍ଷତି କରି, ଷ୍ଟାଲାଗମାଇଟ୍ ମାନେ ତଳୁ ଉପରକୁ ଯାଇଥାଏ, ସେଇଟାକୁ ଆମେ ଷ୍ଟାଲାଗମାଇଟ୍ କହୁଛେ। ତ ଫ୍ଲୋରରୁ ସେଇଟା ଉପରକୁ ଉଠିଥାଏ। ଓକେ, ଏଇଟାକୁ ମନେ ରଖିନେବେ। ନେକ୍ସଟ ହେଲା ଆମର ୱାଟରଫଲ୍ସ ଆର୍ ଫର୍ମ ଡ୍ୟୁ ଟୁ ମାନେ ୱାଟରଫଲ୍ସ କାହା ଯୋଗୁଁ ଗଠନ ହୋଇଥାଏ? ତ କରେକ୍ଟ ଆନ୍ସର କ'ଣ ହବ? ତ କରେକ୍ଟ ଆନ୍ସର ହେଉଛି ହାର୍ଡ ଏବଂ ସଫ୍ଟ ରକ୍ ହେଲା, ମାନେ ଟାଣ ଆଉ କଅଁଳ ଯୋଉ ପଥର ଯୋଗୁଁ ୱାଟରଫଲ୍ ଗୁଡ଼ିକ ହେଲା, ପାଣି ବହୁତ ବାର ସେଇଟା ମାନେ ଧୀରେ ଧୀରେ କ୍ଷୟ ହୋଇକି ୱାଟରଫଲ୍ ତିଆରି ହୋଇଥାଏ। ଓକେ, ତାପରେ ନେକ୍ସଟ ହେଲା ରେପିଡ୍ସ ଗୁଡ଼ିକ କେଉଁ ଜାଗାରେ ଆମେ ଦେଖିବାକୁ ପାଇବା? ତ ଏଇଟା ନଦୀର ଉପର କୋର୍ସରେ ଆମେ ଦେଖିବାକୁ ପାଇବା। ତାପରେ ନେକ୍ସଟ ହେଲା ଏନ୍ ଏସ୍ଚୁରି ଇଜ୍ ଫର୍ମ ଡ୍ୟୁ ଟୁ ମାନେ ଏସ୍ଚୁରି କାହା ଯୋଗୁଁ ଗଠନ ହୋଇଥାଏ? ତ ଟାଇଡାଲ ଆକ୍ସନ ହେଲା ବା ଜୁଆର ଯୋଗୁଁ ଗୋଟେ ଏସ୍ଚୁରି ଗଠନ ହୋଇଥାଏ। ଓକେ, ତାପରେ ନେକ୍ସଟ ହେଲା ଆମର କ୍ଲିପ୍ କାହା ଦ୍ୱାରା ଗଠନ ହୋଇଥାଏ? ତ କରେକ୍ଟ ଆନ୍ସର ହେଉଛି ସି ୱେଭ୍ସ ବା ସମୁଦ୍ରର ଯୋଉ ୱେଭ୍ସ ଗୁଡ଼ିକ ଆସିଥିବା ତରଙ୍ଗ ଯୋଗୁଁ କ୍ଲିପ୍ ମାନେ ଗଠନ ହୋଇଥାଏ। ଓକେ, ତାପରେ ନେକ୍ସଟ ହେଲା ଆମର ବିଚ୍ ହେଲା, ବିଚ୍ ମାନେ ତ ଆପଣ ଜାଣିଥିବେ ବିଚ୍ କାହା ଦ୍ୱାରା ଫର୍ମ ହୋଇଥାଏ? ତ କରେକ୍ଟ ଆନ୍ସର ହେଉଛି ଡିପୋଜିସନ ମାନେ ସମୁଦ୍ର ଭିତରୁ ଯୋଉ ଧୀରେ ଧୀରେ ବାଲି ମାନେ ଆସି ହେଲା ବିଚ୍ ତିଆରି ହୋଇଥାଏ। ଓକେ, ନେକ୍ସଟ ହେଲା ସ୍ପିଟ୍ ମାନେ କାହାର ଗୋଟେ ଫିଚର ଅଟେ? ତ କରେକ୍ଟ ଆନ୍ସର ହେଉଛି ମେରିନ୍ ଡିପୋଜିସନ ହେଲା, ମରିନ୍ ଡିପୋଜିସନର ଗୋଟେ ଫିଚର ହେଉଛି ସ୍ପିଟ୍। ନେକ୍ସଟ ହେଲା ଆମର ଲଗୁନ୍ ଇଜ୍ ସେପାରେଟେଡ୍ ଫ୍ରମ୍ ସି ବାଇ ମାନେ ସି ଠାରୁ ବା ସମୁଦ୍ର ଠାରୁ ଲଗୁନ୍ଟା ସେପାରେଟେଡ୍ କାହା ଦ୍ୱାରା ହୋଇଥାଏ? ତ କରେକ୍ଟ ଆନ୍ସର ହେଉଛି ସ୍ପିଟ୍ ଦ୍ୱାରା ହୋଇଥାଏ ହେଲା। ମନେ କରନ୍ତୁ ଏଇଟା ସମୁଦ୍ର, ଏଇ ମଝିରେ ଯୋଉ ଥାଏ ଏଇଟାକୁ ଆମେ ସ୍ପିଟ୍ ବୋଲି କହୁଛେ। ଓକେ, ନେକ୍ସଟ ହେଲା କୋରାଲ ରିଫ୍ସ ହେଲା, କୋରାଲ ରିଫ୍ସ କାହା ଦ୍ୱାରା ଗଠନ ହୋଇଥାଏ? ତ କରେକ୍ଟ ଆନ୍ସର ହେଉଛି ଏନିମଲ୍ସ ମାନଙ୍କ ଦ୍ୱାରା କୋରାଲ ରିଫ୍ସଟା ଗଠନ ହୋଇଥାଏ। ଓକେ, ନେକ୍ସଟ ହେଲା ମେଜର ଏଜେଣ୍ଟ ସେପିଂ ଲ୍ୟାଣ୍ଡଫର୍ମସ୍ ମାନେ ଯୋଉ ଲ୍ୟାଣ୍ଡଫର୍ମସ୍ ଭୂମିକୁ ଆକୃତି ଦେବାରେ ସବୁଠାରୁ ବଡ଼ ଏଜେଣ୍ଟ କୋଉଟା ଅଟେ? ତ କରେକ୍ଟ ଆନ୍ସର ହେଉଛି ରନିଂ ୱାଟର, କୋଉଟା ମାନେ ବହୁଥିବା ପାଣି। ଓକେ, ତାପରେ ନେକ୍ସଟ ହେଲା ୱିଣ୍ଡ ଇଜ୍ ଆକ୍ଟିଭ ଇନ୍ ମାନେ ପବନ କେଉଁ ଜାଗାରେ ଆକ୍ଟିଭ ହୋଇକି ଥାଏ? ତ ଡିଜର୍ଟସ ମାନଙ୍କରେ ଆକ୍ଟିଭ ହୋଇକି ଥାଏ ହେଲା, ମରୁଭୂମି ମାନଙ୍କରେ। ନେକ୍ସଟ ହେଲା ଆମର ଗ୍ଲେସିୟର ୱର୍କସ୍ ଇନ୍ ମାନେ ଗ୍ଲେସିୟର ମାନେ କେଉଁ ଜାଗାରେ କାମ କରେ? ତ କରେକ୍ଟ ଆନ୍ସର ହେଉଛି କୋଲ୍ଡ ରିଜନ ବା ଥଣ୍ଡା ଅଞ୍ଚଳରେ ଗ୍ଲେସିୟର ମାନେ ଥାଏ। ଓକେ, ନେକ୍ସଟ ହେଲା ଆମର ସି ୱେଭ୍ସ ଆକ୍ଟ ମାନେ ସି ୱେଭ୍ସଟା ବା ସମୁଦ୍ର ତରଙ୍ଗଟା କାହା ଉପରେ କାର୍ଯ୍ୟ କରେ? ତ କରେକ୍ଟ ଆନ୍ସର ହେଉଛି କୋଷ୍ଟ ମାନଙ୍କ ଉପରେ ହେଲା, କୋଷ୍ଟ ବା
ଉପକୂଳ ଅଞ୍ଚଳରେ। ନେକ୍ସଟ ହେଲା ଅଣ୍ଡରଗ୍ରାଉଣ୍ଡ ୱାଟର କ୍ରିଏଟ୍ସ, ମାନେ ଅଣ୍ଡରଗ୍ରାଉଣ୍ଡ ୱାଟର କ'ଣ କ୍ରିଏଟ୍ କରିଥାଏ ତ କର୍ଷ୍ଟ କ୍ରିଏଟ୍ କରିଥାଏ। କ'ଣ କ୍ରିଏଟ୍ କରିଥାଏ କର୍ଷ୍ଟ। ନେକ୍ସଟ ହେଲା ଆମର ହୁଇଚ୍ ଇଜ୍ ନଟ୍ ଏନ୍ ଏଜେଣ୍ଟ, ମାନେ କେଉଁଟା ଗୋଟେ ଏଜେଣ୍ଟ ନୁହେଁ ଏମାନଙ୍କ ଭିତରୁ। ତ କରେକ୍ଟ ଆନ୍ସର ହେଉଛି ଫୋଲ୍ଡିଂ। ଫୋଲ୍ଡିଂ ହେଉଛି ଗୋଟେ ଏଜେଣ୍ଟ ନୁହେଁ ମାନେ ଲ୍ୟାଣ୍ଡ ଫର୍ମସ୍ କରିବାର। ଓକେ, ୱିଣ୍ଡ ହେଉଛି ୱିଣ୍ଡ ଅଟେ, ରିଭର ଅଟେ, ଗ୍ଲେସିୟର, ତିନୋଟି ଅଟେ। ନେକ୍ସଟ ହେଲା ଆମର ରିଭର ଇଜ୍ ଅଲସୋ କଲ୍ଡ, ମାନେ ନଦୀକୁ ଆଉ କ'ଣ କହିପାରିବା ଆମେ, ତାକୁ ଆମେ ଫ୍ଲୁଭିଆଲ ଏଜେଣ୍ଟ ବୋଲି ବି କହିପାରିବା। କ'ଣ ଫ୍ଲୁଭିଆଲ ଏଜେଣ୍ଟ। ନେକ୍ସଟ ହେଲା ଆମର ୱିଣ୍ଡ ରିଲେଟେଡ୍ ଟର୍ମ ଇଜ୍, ମାନେ ୱିଣ୍ଡକୁ ସମ୍ପୃକ୍ତ ଥିବା ଟର୍ମଟା କେଉଁଟା ଅଟେ ତ କରେକ୍ଟ ଆନ୍ସର ହେଉଛି ଏଇଲିଏନ୍। କ'ଣ ଅଟେ ଏଇଲିଅନ୍। ନେକ୍ସଟ ହେଲା ଆମର ସି ରିଲେଟେଡ୍ ପ୍ରୋସେସ୍ ଆର୍, ମାନେ ସମୁଦ୍ରକୁ ସମ୍ପୃକ୍ତ ଥିବା ପ୍ରଣାଳୀ ଗୁଡ଼ିକ କେଉଁଟା ଅଟେ ତ କରେକ୍ଟ ଆନ୍ସର ହେଉଛି ମରିନ୍ ଅଟେ। କ'ଣ ଅଟେ ମରିନ୍ ଅଟେ। ନେକ୍ସଟ ହେଲା ଗ୍ଲେସିୟର ରିଲେଟେଡ୍ ଇଜ୍ କଲ୍ଡ, ମାନେ ଗ୍ଲେସିୟର ରିଲେଟେଡ୍ କାହାକୁ କୁହାଯାଏ ତ କରେକ୍ଟ ଆନ୍ସର ହେଉଛି ଗ୍ଲେସିଏଲକୁ କୁହାଯାଏ। ନେକ୍ସଟ ହେଲା ଫୋଲ୍ଡିଂ ଇଜ୍ ଡ୍ୟୁ ଟୁ, ମାନେ ଫୋଲ୍ଡିଂ କାହା ଯୋଗୁଁ ହୋଇଥାଏ ତ କମ୍ପ୍ରେସନ୍ ଯୋଗୁଁ ହୋଇଥାଏ। ହେଲା, ମାଟିର କମ୍ପ୍ରେସନ୍ ଯୋଗୁଁ, ଭୂମିର କମ୍ପ୍ରେସନ୍ ଯୋଗୁଁ ହେଲା କ'ଣ ହୋଇଥାଏ ଫୋଲ୍ଡିଂ ହୋଇଥାଏ। ଫୋଲ୍ଡିଂ ମାଉଣ୍ଟେନ୍ସ ମାନେ ବି ତିଆରି ହୋଇଥାଏ। ତାପରେ ଫଲ୍ଟିଂ ଅକର୍ସ ଡ୍ୟୁ ଟୁ, ମାନେ ଫଲ୍ଟିଂ କାହା ଯୋଗୁଁ ହୋଇଥାଏ ତ କରେକ୍ଟ ଆନ୍ସର ହେଉଛି ମାନେ ହେଲା ଆର୍ଥ କ୍ରଷ୍ଟର ହେଲା ଯେଉଁ ଟେନସନ୍ ଯୋଗୁଁ ବା ହେଲା ଭାଙ୍ଗିବା ଯୋଗୁଁ ଫଲ୍ଟିଂଟା ହୋଇଥାଏ। ଓକେ, ନେକ୍ସଟ ହେଲା ଆମର ଏ ବ୍ଲକ୍ ମାଉଣ୍ଟେନ୍ ଇଜ୍ ଫାଉଣ୍ଡ ବାଇ, ମାନେ ଗୋଟେ ବ୍ଲକ୍ ମାଉଣ୍ଟେନ୍ କାହା ଦ୍ୱାରା ଗଠିତ ହୋଇଥାଏ ତ କରେକ୍ଟ ଆନ୍ସର ହେଉଛି ଏଇଟା ଫଲ୍ଟିଂ ଦ୍ୱାରା ଗଠିତ ହୋଇଥାଏ। ଓକେ, ନେକ୍ସଟ ହେଲା ଆମର ରିଫ୍ଟ ଭ୍ୟାଲି। ହେଲା, ରିଫ୍ଟ ଭ୍ୟାଲି କାହା ଦ୍ୱାରା ଗଠିତ ହୋଇଥାଏ ତ କରେକ୍ଟ ଆନ୍ସର ହେଉଛି ମାନେ ଆର୍ଥର ଯେଉଁ ସର୍ଫେସ୍ର ହେଲା ଟେନସନ୍ ଯୋଗୁଁ ରିଫ୍ଟ ଭ୍ୟାଲି ମାନେ ଗଠନ ହୋଇଥାଏ। ଓକେ, ନେକ୍ସଟ ହେଲା ଯେଉଁ ହିମାଳୟ, ମାନେ ହେଲା ଯେଉଁ ହିମାଳୟ ଅଛି ଏଇଟା କେଉଁ ମାଉଣ୍ଟେନ୍ ଅଟେ ତ ହିମାଳୟ ହେଉଛି ଗୋଟେ ଫୋଲ୍ଡ ମାଉଣ୍ଟେନ୍ ଅଟେ। କେଉଁ ମାଉଣ୍ଟେନ୍ ଫୋଲ୍ଡ ମାଉଣ୍ଟେନ୍। ନେକ୍ସଟ ହେଲା ଆମର ଭୋଲକାନିକ ଲାଭା ଫର୍ମସ୍, ମାନେ ଭୋଲକାନିକ ଲାଭା କ'ଣ ଫର୍ମସ୍ କରିଥାଏ ନା ପ୍ଲାଟ୍ୟୁ ଫର୍ମସ୍ କରିଥାଏ ବା ମାଳଭୂମି ଯେଉଁଟାକୁ ଆମେ କହୁଛେ। ହେଲା, ନେକ୍ସଟ ହେଲା ଆମର ଆର୍ଥକ୍ୱେକ୍ ଇଜ୍ କଜ୍ଡ ବାଇ, ମାନେ ଭୂମିକମ୍ପ କାହା ଯୋଗୁଁ ହୋଇଥାଏ ତ କରେକ୍ଟ ଆନ୍ସର ହେଉଛି ହେଲା ଆର୍ଥ କ୍ରଷ୍ଟର ଫଲ୍ଟିଂ ଯୋଗୁଁ ଆର୍ଥକ୍ୱେକ୍ ବା ଭୂମିକମ୍ପ ହୋଇଥାଏ। ନେକ୍ସଟ ହେଲା ଆମର ସ୍ଲୋ ମୁଭମେଣ୍ଟ ଇନକ୍ଲୁଡ୍, ମାନେ ପୃଥିବୀର ଯେଉଁ ସ୍ଲୋ ମୁଭମେଣ୍ଟ କାହାକୁ ଇନକ୍ଲୁଡ୍ କରେ ସେଇଟା ଫୋଲ୍ଡିଂକୁ ଇନକ୍ଲୁଡ୍ କରିଥାଏ। ଓକେ, ତା ଦ୍ୱାରା ଫୋଲ୍ଡିଂ ହୋଇଥାଏ। ନେକ୍ସଟ ହେଲା ସଡନ୍ ମୁଭମେଣ୍ଟ ଇନକ୍ଲୁଡ୍, ମାନେ ପୃଥିବୀର ଯେଉଁ ଆର୍ଥ କ୍ରଷ୍ଟର ହେଲା ସଡନ୍ ମୁଭମେଣ୍ଟଟା କାହାକୁ ମାନେ ସେଇଟା ତା ଯୋଗୁଁ ଆର୍ଥକ୍ୱେକ୍ ବା ଭୂମିକମ୍ପ ହୋଇଥାଏ। ଏଇଟାକୁ ମନେ ରଖିନେବେ। ନେକ୍ସଟ ହେଲା ଡାଇଓରାଇଟ୍ ଇଜ୍ ଫର୍ମଡ୍ ଇନ୍, ମାନେ ଡାଇଓରାଇଟ୍ କେଉଁ ଜାଗାରେ ମାନେ ଗଠନ ହୋଇଥାଏ ତ କରେକ୍ଟ ଆନ୍ସର ହେଉଛି ବିଲୋ ସର୍ଫେସ୍, ମାନେ ପୃଥିବୀର ସର୍ଫେସ୍ ତଳେ ବା ଭୂପୃଷ୍ଠ ତଳେ ଡାଇଓରାଇଟ୍ଟା ଫର୍ମ ହୋଇଥାଏ ବା ଗଠନ ହୋଇଥାଏ। ଡେକାନ୍ ପ୍ଲାଟୁ ବା ଡେକାନ୍ ମାଳଭୂମି ଯେଉଁ ଅଛି ହେଲା ଏଇଟା କାହା ଯୋଗୁଁ ମାନେ ହୋଇଛି ତ ଏଇଟା ଲାଭାର ଫ୍ଲୋ ଯୋଗୁଁ ଏଇ ଡେକାନ୍ ପ୍ଲାଟୁଟା ଗଠନ ହୋଇଛି। ଏଇଟାକୁ ମନେ ରଖିନେବେ। ନେକ୍ସଟ ହେଲା ହୁଇଚ୍ ଇଜ୍ ଏ ରେସିଜୁଆଲ ମାଉଣ୍ଟେନ୍, ମାନେ କେଉଁଟା ଗୋଟେ ରେସିଜୁଆଲ ମାଉଣ୍ଟେନ୍ ଅଟେ ତ ଆରାବଳୀ ପର୍ବତମାଳା ହେଉଛି ଗୋଟେ ରେସିଜୁଆଲ ବା କ୍ଷୟକ୍ଷତି ପର୍ବତ ଅଟେ। ନେକ୍ସଟ ହେଲା ମାନାଟନଗ୍ ହେଲା କେଉଁ ଏଇଟା ଇଜ୍ ଟାଇପ୍, ମାନେ ଏଇଟା ଗୋଟେ କ'ଣ ଅଟେ ତ ଏଇଟା ହେଉଛି ଗୋଟେ ରେସିଜୁଆଲ ପାହାଡ଼ ଅଟେ। ଓକେ, ମାନାଟନଗ୍। ନେକ୍ସଟ ହେଲା ଆମର ଇଞ୍ଜେଲବର୍ଗ। ହେଲା, ଇଞ୍ଜେଲବର୍ଗ ମାନେ କେଉଁ ଜାଗାରେ ଆମେ ଦେଖିବାକୁ ପାଇବା ତ କରେକ୍ଟ ଆନ୍ସର ହେଉଛି ମରୁଭୂମି ମାନଙ୍କରେ ଆମେ ଇଞ୍ଜେଲବର୍ଗକୁ ଦେଖିବାକୁ ପାଇବା। ଓକେ, ନେକ୍ସଟ ହେଲା ପେଡିମେଣ୍ଟ ଇଜ୍ ଫାଉଣ୍ଡ ବାଇ, ମାନେ ପେଡିମେଣ୍ଟ କାହା ଦ୍ୱାରା ଗଠନ ହୋଇଥାଏ ତ କରେକ୍ଟ ଆନ୍ସର ହେଉଛି ପର୍ବତ ମାନଙ୍କର ଯେଉଁ କ୍ଷୟ ବା ମାଉଣ୍ଟେନ୍ ଇରୋଜନ୍ ଦ୍ୱାରା ପେଡିମେଣ୍ଟ ମାନେ ଗଠନ ହୋଇଥାଏ। ପେଡିମେଣ୍ଟ ମାନେ କ'ଣ, ମାନେ ମନେ କରନ୍ତୁ ଏଇଟା ମାଉଣ୍ଟେନ୍ ହେଲା, ମାଉଣ୍ଟେନ୍ ମାନେ କ୍ଷୟ ହୋଇକି ଧୀରେ ଧୀରେ ଯେଉଁ ତଳେ ମାନେ ରହିଯାଏ ସେଇଟାକୁ ଆମେ ପେଡିମେଣ୍ଟ କହୁଛେ। ଓକେ, ନେକ୍ସଟ ହେଲା ରେଗୁର ସଏଲ୍ କାହା ସହିତ ସମ୍ପୃକ୍ତ ତ କରେକ୍ଟ ଆନ୍ସର ହେଉଛି ଲାଭା ପ୍ଲାଟ୍ୟୁ ସହିତ ସମ୍ପୃକ୍ତ। ଓକେ, ନେକ୍ସଟ ହେଲା ଆମର ଏସ୍କାର୍ପମେଣ୍ଟ। ହେଲା, ଏସ୍କାର୍ପମେଣ୍ଟ କାହା ଦ୍ୱାରା ଗଠନ ହୋଇଥାଏ ତ କରେକ୍ଟ ଆନ୍ସର ହେଉଛି ଲ୍ୟାଣ୍ଡ ଫଲ୍ଟିଂ ଦ୍ୱାରା ହୋଇଥାଏ। ଓକେ, ମାନେ ଲ୍ୟାଣ୍ଡ ଫଲ୍ଟିଂ ମାନେ କ'ଣ ପୃଥିବୀର ଯେଉଁ ମାନେ ଭୂପୃଷ୍ଠ ଅଛି ତାର ସ୍ଲୋ ମୁଭମେଣ୍ଟକୁ ଆମେ ଫଲ୍ଟିଂ କହୁଛେ। ତାପରେ ହକ୍ ବ୍ୟାକ୍ସ। ହେଲା, ହକ୍ ବ୍ୟାକ୍ସ କେଉଁ ଜାଗାରେ ଫର୍ମ ହୋଇଥାଏ ତ କରେକ୍ଟ ଆନ୍ସର ହେଉଛି ଭର୍ଟିକାଲ ରକ୍ସ। ହେଲା, ଯେଉଁ ଭର୍ଟିକାଲ ରକ୍ସ ମାନେ ଥାଏ ସେଇ ଜାଗାରେ ହକ୍ ବ୍ୟାକ୍ସ ମାନେ ଗଠନ ହୋଇଥାଏ। ତାପରେ କ୍ୱେଷ୍ଟା ମାନେ କ୍ୱେଷ୍ଟା କ'ଣ ଥାଏ, କ୍ୱେଷ୍ଟାର ଜେଣ୍ଟଲ ଏବଂ ଷ୍ଟିପ୍ ସ୍ଲୋପ୍ ଥାଏ। ହେଲା, ଷ୍ଟିପ୍ ସ୍ଲୋପ୍ ଆଉ ଜେଣ୍ଟଲ ସ୍ଲୋପ୍ ଥାଏ କାହାର କ୍ୱେଷ୍ଟାର। ଓକେ, ନେକ୍ସଟ ହେଲା ଟୋର୍ ଇଜ୍ ଫାଉଣ୍ଡ ବାଇ, ମାନେ ଟୋର୍ଟା କାହା ଦ୍ୱାରା ଫର୍ମ ହୋଇଥାଏ ତ ଏଇଟା ୱେଦରିଂ ଅଫ୍ ଗ୍ରାନାଇଟ୍। ଗ୍ରାନାଇଟ୍ ପଥରର ୱେଦରିଂ ବା କ୍ଷୟ ଯୋଗୁଁ ଯେଉଁ ହୋଇଥାଏ ସେଇ ଯୋଗୁଁ ଟୋର୍ ଗଠନ ହୋଇଥାଏ। ଓକେ,
ତାପରେ ନେକ୍ସଟ ହେଲା ବେଡଲ୍ୟାଣ୍ଡ ଟୋପୋଗ୍ରାଫି ହେଲା, ଏଇଟା କେଉଁ ଜାଗାରେ ମାନେ ଗଠନ ହୋଇଥାଏ? ତ କରେକ୍ଟ ଆନ୍ସର ହେଉଛି ରିଭର ଇରୋଜନ ଦ୍ୱାରା ହେଲା, ରିଭର ବା ନଦୀର କ୍ଷୟ ଦ୍ୱାରା ବେଡଲ୍ୟାଣ୍ଡ ଟୋପୋଗ୍ରାଫି ଗଠନ ହୋଇଥାଏ। ନେକ୍ସଟ ହେଲା ଆମର ୟାରଦାଙ୍ଗ। ୟାରଦାଙ୍ଗ କାହା ଦ୍ୱାରା ଗଠନ ହୋଇଥାଏ? ତ କରେକ୍ଟ ଆନ୍ସର ହେଉଛି ପବନ ଦ୍ୱାରା ଏଇଟା ଗଠନ ହୋଇଥାଏ ୟାରଦାଙ୍ଗ। ଓକେ, ନେକ୍ସଟ ହେଲା ଆମର ଷ୍ଟେକ୍। ଷ୍ଟେକ୍ କାହା ଦ୍ୱାରା ଗଠନ ହୋଇଥାଏ? ଷ୍ଟେକ୍ ଇଜ ଫର୍ମ ବାଇ କାହା ଦ୍ୱାରା ଗଠନ ହୋଇଥାଏ? ତ ମେରିନ ଇରୋଜନ ବା ଯେଉଁ ସମୁଦ୍ରର ଯେଉଁ ଇରୋଜନ ହୋଇଛି ତା ଦ୍ୱାରା ଷ୍ଟେକ୍ ଗଠନ ହୋଇଥାଏ। ନେକ୍ସଟ ହେଲା ଆର୍କ ହେଲା, ଆର୍କ କାହା ଦ୍ୱାରା ଗଠନ ହୋଇଥାଏ? ତ କରେକ୍ଟ ଆନ୍ସର ହେଉଛି ମେରିନ ଇରୋଜନ ବା ସମୁଦ୍ରର କ୍ଷୟ ଯୋଗୁଁ ଆର୍କ ଗଠନ ହୋଇଥାଏ। ନେକ୍ସଟ ହେଲା ଜିଓମର୍ଫୋଲୋଜି ମେନଲି ଷ୍ଟଡିଜ ଅଫ୍, ମାନେ ଏଇଟା ଲ୍ୟାଣ୍ଡଫର୍ମସ ଷ୍ଟଡିକୁ ଆମେ ଜିଓମର୍ଫୋଲୋଜି କହୁଛି ହେଲା। ତ ଆଜି ପାଇଁ ଏଇଟା ଥିଲା ମାନେ ଆମର 100ଟି MCQs ଜିଓମର୍ଫୋଲୋଜି ବିଷୟରେ। ତ ଆଶା କରୁଛି 100ଟି କ୍ୱେଶ୍ଚନ୍ ଆପଣମାନଙ୍କୁ ଭଲ ଲାଗିଥିବ। ଓକେ, ଥ୍ୟାଙ୍କ ୟୁ।